นารอเนี่ยท่าง่ายเช่าเสียงหาโคซาตะกรีท่องตัวยาชิเสตุงุนี่ท่ามูลาเซนลีเยครินเนี่ยท่านั่นเสด็จโนเวมบาละเอคนเย่ตอนนี้เงินวินิเอญาจันกาลาผิดบาเรบุญีมียสีมาอุจโณีเรยังอุตันติตาจีมยังโกมโยเนมังหายะกวยจ่อยีรวนเกตุมติลันออมจีเอชันเกตุมติจองไดมายะนี่อรุณสวนนี่สวนตะนี่ดาสวนเคเวบอเซนเนตะกวะอชูเวอาตะกากะเถิงจองไดกะเถิงเวจีอะตเวเลเวดาอลุชินมายเยชอกทาเจอะยะดาอะมายีมาติหลุไลตาบอบุญีโรมูละดีดันลาชอกทาเดมาติอลุชินชีบาเดมาติอลุชินอะเนเนบะโลမျိုးเอกุโตริอยู่เมซอราอลุชินเนเยอลุเนจาโรหลุดันเนี่ยအတိုင်းပဲဆောင်ရွက်သွားမှာဖြစ်ပါတယ်အဲအခုဟာကတော့တီးတန်နဝကာမလာหลุတာဗောလေဒါဒီနေ့ကုသိုလ်ရှင်တွေကចောင်းတတ်ရဲ့တန်ဃာတော်များအတွက်ဒီလာစင်လည်းပဲဆွမ်းဆန်တော့ဆယ်အိတ်ဆယ်အိတ်หลุดันနေကြတဲ့ကုသိုလ်ရှင်တွေဖြစ်ပါတယ်မိခင်ကြီးတော်ခင်လှနဲ့မိခင်ကြီးတော်ရင်လှတို့ကိုအမှုထားပြီးတော့တော်လင်းလင်းမြင့်အဲဓမ္မကြီးတော်လင်းလင်းမြင့်သာတာမောင်နေသူရင်အောင်တမီးဆုမြတ်လင်းတမီးစာချီဝင်းထက်မိသားစုတို့ဖြစ်ကြပါတယ်ဒါလှန်သားရာပန်းလိုင်ကောက်ခွင်းအိမ်ဟာမိသားစုတွေဖြစ်ကြပါတယ်နေကြတဲ့မိသားစုတွေဖြစ်ကြပါတယ်လွန်ခဲ့တဲ့တစ်နှစ်နဲ့သုံးလကကွယ်လွန်သွားတဲ့တမိုက်တော်လင်းလင်းမြင့်ရဲ့ခင်ပွန်းတခါကြီးဥပေဝင်းအတွက်ယေຊູကြီးမှန်ကုသိုလ်ပြုချတာဖြစ်ပါတယ်အဲ့ဒီမှာဘုန်းကြီးတို့လာစဉ်ဆွမ်းဆန်တော်ဆေးအလှူအပြင်အဲဒီနေ့ဒီအချိုးဝဲဒီလည်းကတ်လှူတယ်နောက်တစ်ခါဒီ18သိန်းကျော်ပေါ့ကျောင်းတိုက်ကထိန်ဘွဲအတွက်လည်းပဲအဲတန်ကြီးကဌာနလှူဒန်းသွားတာဖြစ်ပါတယ်ကထိန်အရန်သင်္ကန်းလည်းဒါလှူသွားတာရှိပါတယ်အဲ့ဒါလိုမျိုးကြောင်းတိုက်အဲဘုန်းကြီးတို့ဒါဒီနေ့လှူသွားသလိုနောက်ကြောင်းထဲမှာဘုန်းကြီးတို့ဒီဖယားပေါ့လေဒီဒီဘွားစင်တူတော်ကြည်ဖယားပေါ့အဲကြည်ဖယားကိုလည်းပဲဒါရွှေသင်္ကန်းကဖို့ဘုန်းကြီးတို့ဒီစီစဉ်တဲ့အခါမှာအလှရှင်များကတရားတရားဖြစ်ပြီးတော့ဒါရွှေသင်္ကန်းကဖို့လည်းပဲစီမံဆောင်ရွက်ပြီးတော့နေပါတယ်အဲဒကာကြီးဥဖေဝင်းအတွက်ရည်စူးရည်မှန်းပြုတဲ့ကုသိုလ်ပါပဲနောက်ဒီဥဖေဝင်းဒေါ်လင်းမြင့်တို့ဆိုတာဘုန်းကြီးတို့ရွာမှာဗိမာန်ကြီးဆောက်တဲ့အခါမှာလဲသူအမိုးဆက်ယုံမာသူတေလူဒီဗဟန်းမဟာဗုဒ္ဓအောင်ကျောင်းတဲ့ရောဆရာတော်ဘုရားကြီးနေတဲ့ကျောင်းဆောင်ဒါဒီဘက်ကမနောရမအိသာတရားစွန်သာကျောင်းကြီးတို့ចောင်းဆောင်နေမှာလဲဒါအမိုးတို့လှူနေတဲ့အဲကုသိုလ်ရှင်များဖြစ်ကြပါတယ်ဒါကြောင့်သာသနာအတွက်ကျေးဇူးများတဲ့ကုသိုလ်ရှင်တွေလို့ဒီလိုပြောရမှာဖြစ်ပါတယ်ဒါကဒီနေ့ရတခါအဲဥကျော်စင်ချစ်တော်ကြည်ပြစုမွန်တို့ကလည်းသမီးလေးတွန်းချစ်တရာရဲ့မွေးနေ့ကုသိုလ်ចောင်းမှာဆွန့်ကပ်ရဲ့တော့မနှက်ဖြန်ရှိရင်တောင်းနေဒါမလို့ဆွန်ရကရကရှိနေတော့ဆွန်ရမရဘောလေအဲ့ဒါဒီနေ့သမီးလေးသွန်ချစ်တရာရဲ့နှစ်နှစ်ပြည့်မွေးနေ့ဆိုပြီးတော့ဘုန်းကြီးတို့အောက်ပြည့်အချမ်းကိတုမတိကျောင်းတိုင်းမှာဒီဓမ္မသနပလင်ဘောလေအဲ့ဒါ6သိန်းကျပ်တန်ပူဇော်ရတယ်ဓမ္မသနပလင်ရဲ့နောက်ဘုန်းကြီးတို့ဒီစာအုပ်ဒါဇင်50ခဲတန်းဒါဇင်50ပေါ်ပင်အချောင်း100ပေရန်650ကော်ရှင်ပင်50အချွေဖူ50ကထေအရန်သင်္ကန်းတစုံစစ်ပစ္စည်းဒါနဖမိပါတွေအမှုထားပြီးတော့ကုကျော်စင်ချစ်မကြည်ပြစုမွန်တို့ကတမီးလေးသွန်ချစ်တရာနှစ်နှစ်ပြည့်မွေးနေ့လှူဒန်းသွားတာရှိပါတယ်အဲ့တော့ကြောင်းတိုက်တနေ့တာအလှူရှင်ရောအဲဓမ္မဒနာပလင်အလှူရှင်ရောဒါဘုန်းကြီးတို့အနုမောနာအဲနေကင်းကအထိုက်လျော့ပြုပြီးသားဖြစ်ပါတယ်
นาพญีรู้คุณอาเปียวเรกเทียนตัวสักคนเดินจ่อลูด้านเนี่ยข้ามาพญีรู้ที่มันนี่การงานรอเจ้าได้กเทียนบ่อลีปฐมาจีนลูกขอสวมพญีรู้เจ้าไทยนาน่าท้าวเสฉาเกเรกาเจ้าอัฐาราสุรเลสยาโรยีเพียงนมูบีมาสาเดนได้พูดพิจารณาสุรดามันนี่การปฐมาจีนจีบาร์เรกเทียนงานทั้งมูลาเซนเซลีเอ็นอังกฤษลูน่าท้าวเนสเซนโนเวมบาเนสเซชีเอสเซนีนีกาพิวเกราพิบาร์เรมันนี่การงานรอต่างอารมณ์เนี่ยเสกคนบาชีทับบ่เอมาดีลูชิงอารมณ์เมียงงพญิโรจาวนางายเกวกาเบ่แต่เป็นชีวิตแรงอามิเกนจีโดนูนูเอมูทับอีโดยาติราติงันได้เกมาดีมุเอาเสียรอยเล็ตเกเรกาพญิโรซาลอยวุญิธานาเอลันอุซีธานาเซมูธานาควยันยาตะควตองเอมิดาสุรุกาเลลายาวชอบทับบุมุเนအများပေါင်းစုကောင်းမှုကထိန်လုပ်ခဲ့တာပေါ့လေအဲဒီနေ့ကတော့အဲဆာလွေဝဉ္ကြီးဌာနလမ်းဦးစီးဌာနစက်မှုဌာနကွယ်ရန်ရရတောက်ခွဲတောင်ပါညာတော့မသိသေးပါဘူးဘုန်းကြီးတို့ဒီနေ့အတွက်အဲမတ်တီအလူရှောက်ထားတာကတော့ဥက္ကမောင်ထွန်းဒေါက်ခင်သန်းနွယ်ဦးရဲထွန်းဒေါ်အုံမာမော်တို့ကိုအမှုထားပြီးတော့ဒေါက်တာဥဖုံးဝင်းဒေါ်ယူစာမော်ထွန်းသမီဟေတီမောင်ဆွဲလင်းငွေตาหมองพ้อมอทนมีตาสุรุกาณีพี่รอกระทายด้วยตะเบียวโหลมาติหลุบยาสิพะลุชอบท่าได้ด้วยคุณพิธาราชีบาเดอุคมองทนดอกเงินตันด้วยท่านน่ะเป็นมีบาดิบ่อุคมองทนดอกเงินตันด้วยอุเยทนดออุมามอโรก็หมูท่าพี่รอดอกตาอุพงวินดอยูซามอทนตมิเหติหมองซวยลิงงวยตาหมองพ้อมอทนมีตาสุรุกาดามาติหลุมาဖြစ်ပါတယ်ဘုန်းကြီးတို့ဒါကတိဖိစာလည်းအခုလှုပ်ထားနေပြီပါပြီဒါမလည်းပြန်ဆိုရင်ဒါကတိဖိစာရမှာပါနော်အဲအဲ့လို14ရက်နေ့အတွက်လည်းပဲဒါဘုန်းကြီးတို့ဖိတ်ပါတယ်ဘာကြောင့်လဲဆိုတော့ဒီကျမရေဘုန်းကြီးဌာနကလည်းပဲ150အထိအဲခွင့်ပြုချက်ပေးထားပြီးသားရှိတယ်ဗောလေဒါကြောင့်မလို့ဘုန်းကြီးတို့ဒါအကြောင်းအနေနဲ့လည်းပဲဒါစာသင်တဲ့ဖွင့်ခါစာအကြောင်းဆိုတော့လူသီးလည်းနဲပါသေးတယ်ဒီလေနဲပါသေးတယ်ဒါကြောင့်ဘုန်းကြီးတို့ဒါလာလို့ရပါတယ်နော်အားလုံးကိုဖိတ်ပါတယ်အဲနောက်တစ်ချက်ကတော့ဘုန်းကြီးတို့ဒီဗဟန်းမဟာဝိဒ္ဓံကျောင်းတိုက်ဒီကိုဗစ်ကာလတစ်လျှောက်လုံးဘုန်းကြီးတို့ဒါဆွမ်းခံရနာထတာရှိပါတယ်ဒီကျောင်းတိုက်ကို1320 1958ကတည်ထောင်ခဲ့တဲ့အခါမှာဒီအရုံဆွမ်းခံဌာနနဲ့ပဲတန်ဃာတော်များမျှတပြီးတော့ဒီပရိယပတိပါအထုတ်လာခဲ့တာဒီကျောင်းတိုက်ကနေဆရာတော်အရှင်သူမင်္ဂလာလင်္ကာရာတိပိဒကမဟာခဏောင်ဆရာတော်နောက်လက်ရှိတိပိဒကရောဆရာတော်ဘုရားကြီးပေါ့နော်ဆရာတော်ကြီးနှစ်ပါးအပါဝင်တိပိဒကများစွာတကြတိဟာစီဒီအနာပြီးဝန်သားတွေအဲနောက်ဒီစာမွေအတီတီနော်ထိတ်တန်းကအောင်မြင်တဲ့အရှင်မြတ်တွေကအစအားလုံးအမတအောင်ချက်ကောင်းကောင်းအောင်ခဲ့တာဟာဟောဒီဆွမ်းခံတန်းရဲ့ကျေးဇူးပါပဲအဲ့ဒါဆွမ်းခံတဲ့ဘုန်းကြီးတို့ကိုဗစ်မှာတော့ရပ်ထားတာအခုလည်းပဲအထိုင်လျောက်ကလေးကိုဗစ်ကင်းလာတဲ့အတွက်လာမဲ့ဘုန်းကြီးတို့ဘရိုဟူးနေပေါ့ဘုန်းကြီးတို့ဒီမှာက2ရက်အဲအင်္ဂါနဲ့တောက်ကြာပေါ့မကြွားဘူးဆိုတော့ဘရိုဟူးနေကစပြီးတော့ဘုန်းကြီးတို့အင်းရလန်းပေါ့ဘရိုဟူးနေကစပြီးတော့ဘုန်းကြီးတို့အင်းရလန်းကိုစကြွားမှာဖြစ်ပါတယ်ဒါနိုဝင်ဘာ10ရက်နေပေါ့ပမာလို့ဆိုရင်တသာမုံလာဆန်း9ရက်နေ့မနေ့ကင်းအစပြီးတော့ဘုန်းကြီးတို့အင်းရလန်ကိုတန်ခါအစအဦးဆုံးဆိုတော့အတိပေးတဲ့သဘောပါပဲ15ပါပါ20လောက်နဲ့အဲဆုံခံကြွပါမယ်နောက်ကြာသာပရိနေကြတော့ရွှေတကုံဘုရားအရှိပဲနဲ့အရတ်ကြီးပဲပေါ့နော်ဒါပုံမှန်တိုင်းကြွမယ်တောက်ကြနေနားပါမယ်ဒါပုံမှန်တိုင်းနားတာပါစနေနေ့ကြတော့အဲငါတက်ကြီး6တက်ကြီးပေါ့နော်ဘန္နာပင်ဒီတာပဲအဲ့ဒီဘက်ကိုဒါစနေနေ့ကြွားမှာဖြစ်ပါတယ်တနင်္ဂနွေနေ့ကအဲတန်လွင်လန်းပေါ့ခါတိုင်းကြွားနေကြအတိုင်းကြွားမှာပါအဲတနင်္လာနေ့ကတော့ဘုန်းကြီးတို့နှစ်ပိုင်းပေါ့အနောက်ရွှေကုန်နဲ့ဘက်နဲ့ရွှေတောင်ကြားပဲဒါနောက်တနင်္ဂနွေတနင်္လာအင်္ဂါဆိုတော့နားပေါ့ဘုရိုးဆိုတော့တပတ်လေပေါ့အဲအဲ့ဒါလေးလည်းဘုန်းကြီးတို့အသိပေးပါတယ်နောက်ကြောင်းတိုက်ကုသိုလ်ရှင်နေအာယုံစွန်းနေစွန်းဒါဘုန်းကြီးတို့၅ဦးစီလာခွင့်ပြုထားတာရှိပါတယ်ဒါကတော့ကိုဗစ်အခြေအနေကကန့်တရာချင်းဖြစ်ပါတယ်ဒီဘက်ကကြွေးတာမွေးတာ
อารมณ์วิยาวิสาลงรอบบาดเลยกูไปเยอะนี่ท่าจ่องเชิงซาบีรอพอยู่ดูขึ้นพิวาจิมเชียบบาดเลยไอ้ดีมาอุลาการอไอ้ใจนี่บาดีเนี่ยเทบีบูสุดรออาวุโสงารออารมณ์วิเทบูนั่นเองแค่แค่สิราบ่เนาะแต่อาวุโสงารอที่มาไปต้องส่องจารามีอาบาดเลยไอ้นี่กิ้งรอบเช่นไอ้ลูกชิ้นนี้สันดาอาลีวสวาเทบีราสีเดตัวโมทีมาต้องส่องนาสีเดถ้าเลวพอยู่ดูขึ้นพิวาเลยขึ้นพิวท่านี่บาบีบ่เนาะเราเสียรู้ยี่ท่านลายอภูมิยาจารย์ปุโกรีเลยพงศ์ยูรุคุณยูทาวีรับเชื่อบาร์เลยเอเดคุโรชีรากะเสียรู้พิยาอีเนนิเอกะเต็งอาซาติกาผู้รับเชื่อเจ้ามันยิ่งยุติบาบูเสียรู้พิยาอีเลยเสรีบาลีทูรารามชีดีบาบูแต่จะมาลุเอริกิซาร์ทูพงศ์ยูรุตามยึดท่าเสบาบีนั่นเชื่อพงศ์ยูรุเป็นได้ยากแค่ไหนนะก็ที่เจ้ามาเสียรู้ลาภูมาเอลุมหัวบาบูโอ้มีอะไรก็จะเอามาเวทตัวตัวชิวมีเมตตัวตัวมีตุมาสูบบ่อนอย่างเช่นลูมีตุมาสูบมีรูหาเสียรอยยี่เจ้ากุลลาร์เอตาดนารอยเจ้ากุลลาร์เอจะว่าเองเสียรอยพิยาอิตาสิจามาอยากจะเรียกที่ชีบีรอจันยามามันเนตาดนาบิวรากุเป็นลูลาบาร์เอเสียจ้าจีอาลงกุดูตัวว่าผู้เจ้ามาเรียส่วนเนาะจะมาอิสิกันหัวไหลนับไปบุพอยู่ดูทูเบทูเบไม่ได้ยากขมาเลยไม่ได้เป็นปัญจาวาเลยพระเจ้าโน่มาดูทศสุราลีฮะติดเจ้าเสียก้าวมาเลยมาดูทศสุราพามาเปลี่ยนวิโรสาธุลมียาบาบูเนาะถ้าอย่างมันรู้เสียรอบพี่ไอจะมาอีสองชาวเดนี่เนี่ยพอยู่ดูที่กระดาบิวดาวรอดูมาไม่ยาบาบูพอยู่ดูด้วยมามีมามโหบาบูกูตีเนี่ยกูมาขจับานเนลูเบพอยู่ดูปัญญาลูบาเลยปัญจาลูบาเลยเนาะเออเราพูดยูโรเย่ที่อมจีอิชังเกตุมันที่จองได้เนาะที่กระถิ่งอารอคุณอาบิโอสุลูซาลีเอนี่เอ็นโวยมาซาลีเอตันนิงอันนี้นิพิบิโรที่พามาอุดรจองได้กระถิ่งอารอเพียงจะทำมูลาบินนิพิบาร์เลยถ้าเล่พูดยูโรไปบาร์เลยในกว่าส่วนจะท่องโยรองปริตาลาระกูรอเราเลยไล่มาโมสุลูพูดยูโรเราจิมาไปเย่บ่าวจุยมวยกิซากะรอเราไม่จีบาบูจะท่องโยเลยช่วยในมาเลยก็โดโควิดสิกันตามาเช็ดดีเลยสิเดี๋ยวอันตรายสุดาเลยจูกากว่าจะหาวะนะเอ็ดอะไรเลยพอนี่รูปย่อบาร์เลยเอ็ดพอนี่รูปกูกาลาอาบเช่นอีกระถิ่งกาลาพิเศษด้วยกระถิ่งเตียงอันเนี้ยกระถิ่งแค่เนี้ยจะเอาตีโบกเอาถ้าที่นี่ไปงาพิเศษบาร์เลยเอ็ดอดีกระถิ่งสุดาหาเสียพอนี่ย่อเกิดรูปไปจังกระถิ่งขอเดี๋ยวพอนี่รูปถ้าต้องเจ็บย่อเกิดปีบาบีต้องเจ็บสุดาหาที่มูลกระเทียนเนี่ยแม่ได้มาเว้ยกระเทียนสุราพาเล่าด่าเลยใครมีอะไรบ่ใครมีอะไรสุราแต่ชายาดีจูดียาดีโมบาบูตังอารอดีเนี่ยใส่เนี่ยใครมีมูกพิจิตรบ่ตังอารอดีมากระเทียนอันนี้เดินลงขอเลยจูดียางาบาชิบาเลยเอรีจูดียางามอยู่งาบาที่จำได้เทียกระเทียนอันนี้เดินยาเลยยังไงก้าวก้าวเมี้ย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 เอ็ดลูยาบาร์เอะอะไรจูงามอยู่ขันขันเมี้ยเมี้ยเย็นจ๊อกแต่โมเมี้ยเมี้ยขันขันเย็นจ๊อกแต่กระถิ่งลูกขอบาร์เอนะเลดี้เสียรอพี่อายก็รอทูไตเทนไนใครเมี้ยสวาลาสีวราด้วยจ้องจ้าใส่ท่าอันเนตัวคนยากระถิ่นากระถิ่นาแต่จะหามันลงมาชาใครเมี้ยเจนเนฮอร์ราเราจะลองจองได้ด้วยตัวมันอมีชังเกินบุตรจองได้ด้วยกระเทงเข้าไปเลยสโลชินไอ้ที่จองได้เนี่ยซาบีดอกตาดีกระเทงพูดยอมเลยใครมีเลยบ่ใครมีอะไรก็เลยตัวทุสันเลยโอ้พี่ว่าจะจองได้ลงปริบวราอูสิวราปริบวราอูจองเจ้าใส่อะไรพยาชินพยาเราไม่ได้เอาสุราอะไรไปกระเทงไหมเบทีเลสเนี่ยพอยู่ตัวบ้องลามีนี่ที่สีวรากาลาตมียาลูกขอรับติงหางกาลาเอรีจูเดียกาเอรีที่ใครมีสีเนี่ยดันลีกามาบาลีลูดันลีกามาเนาะตัวทุสันเนี่ยครับจูงามอยู่ใครข้างในตัวจังกระเทยตาระดาตีกาแดนจวายเนาะนามันดาซาเนี่ยกระเทยจูอันนี้เดียงามอยู่กูเปลี่ยนบ้าตัวมาทั่วตัวสิเว้ยเปลี่ยนบ้าสุดาแต่ชาจังได้กูมาทั่วตัวกูมาทั่วตัวสุดาที่จังเข็นเนี่ยกระเทยอันนี้เดี๋ยวดีจังกูรู้ดีเว้ยยาเดี๋ยวเช่นพี่ยังกูรู้ไม่ยากอุลุบิโอระเว้ยยังบาดอมาช่วยตัวอาศัยเว้ยกระทิงกี้ยังจ้องใจด้วยมาตาผิวเชียงอ่ะส่วนไหนที่พี่วิสุดา
กระทิงขี้ยาจ้องใจเทมหาเบ้ไอ้ดิอจูงามอยู่หายาเด้เนาะเอ้อดูกระทิงขี้ยาจ้องใจอตรวมมาตาปิ่วเจิงหาซ้อนในนี่ผิดอยู่เยี่ยมแย่ไข่ขาตัวจองกระเทยนะกระเทยนะดุริยาก็တော့ไอ้ดิอจูงามอยู่กูบ่รู้บ่มาเลยกระทิงขึ้นไล่ตาเนี่ยอึดอยู่บีดาผิดตัวเลยดาเบ้กระทิงขึ้นไล่ตาเนี่ยအဲ့ဒီအကျိုးအာနိသင်၅မျိုးကိုတခြားကြောင်းတိုက်ကိုမထွက်သွားစီတော့ပဲနဲ့ကထင်ခင်ရကြောင်းတိုက်ထဲမှာပဲတိမ့်ပိုက်လိုက်တော့တယ်တိမ့်ယူလိုက်လို့တယ်ပေါင်းယူလိုက်တော့တယ်အဲ့ဒါလို့တိမ့်ယူပေါင်းယူထားတော့ကြောင်းလဲကထင်နောက်တစ်ခုကတော့ဘုရားအစရှိတယ်သူတော်ကောင်းတွေကချီးမွမ်းအပ်တော့ကြောင်းကထင်ဒါဘုန်းကြီးတို့အ낵ကလည်းပြောခဲ့ပြီးသားပါနောက်ဒီကထင်ဆိုတာကဘုန်းကြီးတို့ဘုရားပဲထူးပြီးတော့ပြညတ်တာမဟုတ်ဘူးခွင့်ပြုတာမဟုတ်ဘူးကတိနတ္တာရောစနာမေတ္တာသဗ္ဗဗုဒ္ဓေဟိအနုညာတော်သာဘုရားရှင်ကိုယ်တိုင်ပါဝေကတိုင်းသားယဟန်တော်၃ချိတ်တရင်ဝါလာကျွလို့ဘုရားလာဖူးတဲ့အခါရှိကပြောခဲ့သလိုပဲဒုတင်ဆောင်ယဟန်နေဆိုတော့သင်္ကန်းကြီးတွေကကိုယ်နဲ့မခွာတဲခဲ့ရတာမိုးရေွှဲွှဲအောက်ကလည်းရွှတ်တိဖို့တိနဲ့သင်္ကန်းကြီးကလည်းမိုးရေွှဲဆင်းရဲပင်ပန်းစွာလာခဲ့ရလို့မြတ်စွာဘုရားကအဲ့မှာဒါကထိန်ခွင်းဖို့စင်သာတဲ့အခါကတိနာထာရောစာနာမေတာတပ္ပဗုဒ္ဓိအနုညာတော်ဒီကတိခင်းခြင်းဆိုတာဟာဘုရားရှင်အားလုံးခွင့်ပြုခဲ့တာဒီတော့ငါဘုရားလည်းခွင့်ပြုမယ်ဆိုပြီးတော့အဲ့ဒါမြတ်စွာဘုရားကခွင့်ပြုခဲ့တာအဲ့ဒါနဲ့ပတ်သက်လို့ဘုန်းကြီးတို့စာပေမှာနည်းနည်းလေးကြည့်လိုက်ဟိုးဘုဒ္ဓဝန္တပါဠိတော်ဆိုတာရှိတယ်အဲ့ဒီမှာဘုန်းကြီးလည်းဟိုဒီနေ့အကြံဉာဏ်လေးတော့ပြောခဲ့ပြီးသားပါနော်ရှိရှိဖရားတွေလည်းပဲဒီကထိန်ကိုခွင့်ပြုခဲ့တာပဲဘုန်းကြီးအဲ့တုန်းကပြောခဲ့တာကတော့ဘဒုမုတ်တရနော်မြတ်စွာဘုရားပေါ့ဘဒုမုတ်တရမြတ်စွာဘုရားတခါတရံကြတော့စာထဲမှာကအဲနော်အသုံးနှုံးလေးတွေ꿰တာပေါ့နော်ဘဒုမုတ်တရဘုရားလက်ထဲအဲ့ဒါတချို့စာအုပ်ကြတဲ့ခါကျတော့ဘဒုမဘုရားလက်ထဲလို့အဲဒီလိုမတူ꿰ပြတာလဲတွေ့ရတယ်။ဒါပါတော့အဲ့ဒါဘဒုမုဒ္ဒရာဘုရားလက်ထက်သုံးဟုတ်ဒီမင်္ဂလာဘုရားကနေထောက်ရှိခုမြောက်ဖြစ်တဲ့ဘဒုမဘုရားလက်ထက်နော်တာမေတာဒါရှိသုံးစုထားဒီဆိုဒီမင်္ဂလာမြတ်စွာဘုရားတာမေတာဒီကောမန်သူရီတောအပပါဆိုဘဒုမအဲသူကတော့ဒီလိုပြောလိုက်တာနော်ရှိခုမြောက်เออติเบงกราพยาก็เนี่ยทอดซะยินเอ6ขุมเหมพยาลูกเอดิโลเอตะโชจันยีเดชิอารอดีก็เอลูยีดาบ่เลยพอญีโตตะโชจารอแล้วเวดิป่าโหอะคุပြောดว่าเดดิบดุมาเมษสวาพยาตาเมตาติโกมันตุริตออาปนาปไอ้ปะซะโอ้บดุมะญัสวาพยาหลุไม่เปียวดิบดุมุฑตระญัสวาพยาหลุเอ๊ะดิโลပြောတာလဲရှိတယ်ဒါရမလို့ไอ้ဒီဟာလေးကတော့ตาเมตาติโกมันตุริตออาปตอสตอบิดาอานอมาทัตติปะปะจ้ะတော့ဘဒုမမြတ်စွာဘုရားအဲ့ဒါတချို့ဆရာတော်တွေကတော့ဘဒုမမြတ်စွာဘုရားတဲ့ဒီမင်္ဂလာမြတ်စွာဘုရားနဲ့လှမ်းရည်လို့ရှိရင်ဒီရှစ်ခုမြောက်ဖြစ်တဲ့ဘဒုမမြတ်စွာဘုရားလက်ထဲလို့ဒီလိုသုံးတယ်အဲတချို့ကြတော့ဘဒုမမြတ်စွာဘုရားလို့အဲပြောရရင်တော့မသုံးဘူးနော်အဲ့တော့စာတဲ့အရာဆိုရင်ဒီဘဒုမမြတ်စွာဘုရားဆိုတာနဲ့စာရင်ဘဒုမုဒ္ဒရာဘုရားဆိုတာအဲဘဒုမုဒ္ဒရာဘုရားဆိုတာနဲ့စာရင်ဘဒုမမြတ်စွာဘုရားဆိုတာကတော့အဲနည်းနည်းပို့ပြီးတော့ဘုန်းကြီးတို့အဲနိစ္စတ်တယ်ဘာဖြစ်လို့တုံးဆိုတော့အက္ခတာဝကပါတာဟုတ်အဲ့ဒီဘဒုမမြတ်စွာဘုရားလက်ထက်သုံးဘဒုမုဒ္ဒရာမြတ်စွာဘုရားလက်ထက်တုံးကတဲ့ဘုရားကကထိန်ခွင့်ပြုတဲ့အခါကထိန်အလှရှင်တွေဟာဘသူတွေလဲဆိုရင်ဥတ္တဘဝတိမျိုးသူမျိုးသားတွေဖြစ်ပါတယ်တဲ့အဲကထိန်လွန်ခံပြီးတဲ့အခါမှာကထိန်ခင်းခွင့်ပေးလိုက်တာကဘသူကိုခင်းခွင့်ပေးလိုက်တာလဲဆိုတဲ့အက္ခတာဝကဖြစ်တဲ့အရှင်တာလ
တကတာဝကဖြစ်တဲ့အရှင်သာလကိုတောင်းပေးလိုက်တော့အရှင်သာလကအဲ့ဒါခထိန်ခင်းရတာပေါ့အဲ့ဒီမှာကျန်တဲ့တန်ဃာတော်တွေကယဟန်တော်တွေကလည်းခထိန်သင်္ကန်းချုပ်တဲ့ညဝိုင်းကူကြတယ်တဲ့ဘဒုမုဒ္ဒရာမြတ်စွာဘုရားကိုတော်တိုင်းပဲကူညီခဲ့ပါတယ်လို့ဒီလိုပြောတယ်ဒီလိုပြောတယ်ဒါတကယ်ဒီမှာကြည့်လိုက်တဲ့အခါကျတော့ဒီဘဒုမမြတ်စွာဘုရားရဲ့အက္ခတာဝကအရှင်နှစ်ပါးကဘဒုမမြတ်စွာဘုရားရဲ့ညီတော်ဖြစ်တဲ့တာလမင်းသားနဲ့ဥပတာလမင်းသားလို့ဒီလိုစာကပါတယ်ဒါကြောင့်မလို့ဘဒုမုဒ္ဒရာအဲဘုရားဆိုတာနဲ့စာရင်ဘဒုမမြတ်စွာဘုရားဆိုတာကပိုကောင်းတာပေါ့နော်ဒီဘက်မှာတော့တချို့စာအုပ်ဒီနာမည်တော့ဘုန်းကြီးမပြောတော့ပါဘူးတချို့စာအုပ်ကျတော့ဘဒုမုဒ္ဒရာမြတ်စွာဘုရားလို့သုံးတယ်ဘုန်းကြီးတို့ဒီနှစ်ချက်ရှိစုအကြောင်းကိုမင်းကွန်းဆရာတော်ဘုရားကြီးကမဟာဘုဒ္ဓဝင်ပထမဘုရေဒုတိယပိုင်းမှာရေးသားတဲ့အခါမှာဘုန်းကြီးကပြောသလိုပဲဘဒုမုဒ္ဒရာဘုရားလို့မရေးဘူးထာဂရာကလည်းဘဒုမမြတ်စွာဘုရားပဲဖွင့်ထားတာဖြစ်လို့မလို့အရာလေးနည်းနည်းဖြောင်းပြောလိုက်မယ်ဘဒုမမြတ်စွာဘုရားရဲ့တာဝကအစီအဝေးလုပ်တဲ့၃ချိန်နဲ့က၃ချိန်မြောက်အဲ၃ချိန်မြောက်မှာတဲ့ဒီစာရေကပြောတာเนาะဒီဘဒုမမြတ်စွာဘုရားဟာဥတ္တပဝတိမျိုးကိုဂောစရကံပြုပြီးတော့ဝါကတ်တယ်တဲ့အဲ့ဒီအခါမှာဖျားဖူးလာတဲ့မျိုးသူမျိုးသားတွေဟာဖျားရှိရောက်လာတာပေါ့အဲ့ဒါဘုရားကဘဒုမဘုရားတရားဟောတယ်အဲ့ဒီမှာဒီလူတွေဟာသရာတရားဖြစ်ပြီးတော့ဘာလုပ်ကြလဲမြို့သားတွေကယဟန်ပြုကြတာအဲ့ဒါဘုရားမြတ်စွာဘုရားကတဏျွတ်လာပြည့်နေ့ဘဝရဏနေ့မှာအခုနာဥတ္တဘဒီမြို့ကလာတဲ့ယဟန်ပြုကြတဲ့ယဟန်တွေနဲ့တကွအခြားယဟန်တွေအလုံးပေါင်းယဟန်နာ3သိန်းယဟန်နာ3သိန်းအဲ့ဒီယဟန်နာ3သိန်းနဲ့အတူဝိတုဒ္ဓိဘဝရဏပြုပါတယ်ဝိတုဒ္ဓိဘဝရဏဆိုတာကအိုကိလေသာကုန်ခန်းတဲ့ဘုရားယဟန္တာတို့ပြုတဲ့ကမ္မဝါစာအဲဘုရားယဟန္တာတို့ပြုတဲ့ဘဝရဏဟိုယဟန္တာအရှင်မြတ်ချီတက်တက်ပြုတဲ့ဘဝရဏလို့ပြောလို့ရတာဘုရားလည်းပါပြီးသားပါတကယ်တော့ဘုရားလည်းယဟန္တာပဲပြောရမှာပေါ့ဝိသုဒ္ဓိဘဝရဏဆိုတာဘုရားယဟန္တာအရှင်မြတ်ဒီကြီးတက်တက်ပြုတဲ့ဘဝရဏအဲ့မှာအဲ့ဒီဥတ္တပဝတိမြို့မှာယဟန်မပြုဘဲနဲ့ကြံနေတဲ့တခါတွေရှိသေးတယ်အခုနာတချို့ကယဟန်ပြုတ်လိုက်ကြလို့ဒါယဟန်နဲ့ပါသွားပြီ။ယဟန်နာဖြစ်သွားပြီ။အဲကြံရစ်တဲ့ယဟန်မပြုတ်တဲ့တကားတွေကဘာလုပ်လဲဆိုတော့ဖျားဟောတဲ့ကထိန်အာနိသင်တရားကိုသူတို့ကြားနာကြရတယ်။ဒါဘုန်းကြီးကဒီကထိန်နဲ့ဆက်ပြီးတော့ဘုသူမဖျားလက်ထက်ကဟာလီပြန်ပြောနေတာ။အဲ့တော့ကထိန်အာနိသင်တရားကြားနာရတဲ့ခါမှာသူတို့သရတရားဖြစ်သွားကြတာပေါ့လေ။အမှကထိန်သင်္ကန်းလှူဒန်းကြတယ်။အဲ့ဒီကထိန်သင်္ကန်းကိုဓမ္မတေနာပတိဖြစ်တဲ့ဘုဒ္ဓမမြတ်စွာဘုရားနဲ့ဒါညီခုတော်တာပေါ့လေညီပေါ့ညီဖြစ်တဲ့အရှင်သာလလက်ရာယံဖြစ်တဲ့ဘုရားလက်ထက်ကဆိုအရှင်သာရိပုတ္တရာလိုယာဓုပေါ့လက်ရာယံဖြစ်တဲ့အရှင်သာလကိုကထိန်ခင်းဖို့ရန်တောင်းပန်ကြတယ်တောင်းပန်တယ်ဆိုတာတိမ်ထဲမှာအနှင်းတာပေါ့ကထိန်ခံဖို့အဲ့တော့အဲ့မှာညကမဝါစာနဲ့တန်ဃာတော်ကပေးတယ်ခေါ်တာပေါ့ဘုရားမင်းကလည်းပြောပြီးသားပါနော်ဒီကထိန်ခင်းတယ်ဆိုတာရော့အင်းခင်းတော်လို့ပြောလို့မရဘူးဒီခံရွေးပေးနှင်းဆိုတဲ့ဒီရှစ်ချက်အဲတမတ်ချက်ဒီဘုန်းကြီးတို့ကထိန်ခင်းတဲ့အစီအစဉ်ရှစ်ချက်ဘုန်းကြီးတို့ပြောရင်လည်းအဲ့ဒါရောက်လာပါလိမ့်မယ်ကထိန်ခင်းတဲ့အစီအစဉ်ဆိုခံရွေးပေးနှင်းစွန့်ထိုးခြင်းတင်ခင်းနှုမောတာခံဆိုတာကတော့အလှူရှင်နေရှိရအလှူခံတာဒါကတော့ဘယ်သူမှဆိုရတယ်အလှခဏာကတော့အဲတဘာဘာတန်ခါကိုစားအလှခဏာလည်းပြီးတာပဲဒီကြောင်းနဲ့လူမမဟုတ်ဘူးအိမ်ပြင်သွားလို့အိမ်မှာကတ်ကတ်တခြားအကြောင်းကတ်ကတ်ရတယ်ဒါမှမဟုတ်ကထိန်ပေးတာတို့ခင်းတာတို့ကြတော့တိမ်နဲ့ရောက်သွားအဲ့တော့ကထိန်ခံတယ်ခံရွေးရွေးဆိုတာကကထိန်သင်္ကန်းပေးရမယ်ယဟန်ရွေးတာတကယ်တိုက်ရိုက်အားဖြင့်ပြောရရင်တော့ဒီသင်္ကန်းဟာဟိုသင်္ကန်းမရှိနွမ်းပါဆင်းရဲတဲ့ပုဂ္ဂိုလ်ကိုပဌာနာရွေးရပေးရမှာအဲတန်ဃာကြီးကထိန်ခင်းကနီတိမ်နဲ့လျှောက်တဲ့ထဲမှာလဲအဲ့ဒါပါတယ်တန်ဃာတော်ရှင်သူမြတ်တို့ဖျားတပည့်တော်တို့အောင်ပြေအချမ်းကေတုမတိကြောင့်တဲ့မှာပူရိမဝါကထမြောက်ပြီးတော့ဝါမချိုးဝါမပြက်ဝါမချိုးဝါမပြက်ဖဲနဲ့ဝါကထမြောက်ပြီးတော့သတင်းကျွတ်လာပြေနေမှာလဲပဝါနာပြုထားတဲ့တန်ဃာတော်များအတွက်ကထိန်လျာသင်္ကန်းဖြစ်ပေါ်လို့လာပါပြီဖျားထိုးကထိန်လျာသင်္ကန်းသည်သင်္ကန်းမရှိနွမ်းပါ
စင်ရတဲ့ပုံကိုများကိုဦးစားပေးပြီးတော့အနှင်းရမှာလူထမ်းမှာဖြစ်ပါတယ်ဖေဟာဒါကြောင့်ဒီကြွလာတဲ့ဒီကြောင်းတိုက်ကဒီပုရိမဝါကျွတ်ထားတဲ့တန်ခါတို့တွေထဲမှာနေငန်းမရှိနှမ်းပါတဲ့ပုံကိုများရှိရင်နှုတ်မြွက်ပြီးတော့အလူခန္ဓာမှုပါဖေဟာအကေပြည့်စုံနေဆိုရင်ဆိတ်ဆိတ်နေတော်မူကြပါဖေဟာဒီလိုမျိုးရှောက်လိုက်တာအဲ့ဒါမရှိနှမ်းပါတဲ့ယဟန်ရှိတယ်ဆိုရင်နှုတ်မြွက်ပြီးတော့လူခံခွင့်ရှိတယ်ခွန်ခွန်ရှိတယ်အဲအလုံးကပြည့်စုံနေတယ်အလိုမခံကြဘူးဆိုရင်တော့သံဃာထေကြီးဖြစ်တဲ့ကျောင်းတည်းရဲ့ဦးစည်းဗဒနာနိုင်ကဆရာတော်ဒါကလည်းဦးစည်းဗဒနာနိုင်ကဆရာတော်ကလည်းဗဒနာနိုင်ကဖြစ်ုံနဲ့ယူလို့ရတာမဟုတ်ဘူးအဲ့ဒီကျောင်းထဲမှာဝါကတ်မှာဝါကျူဝါမကျူဝါမပြတ်ဝါကတ်တရညွလာပြီးနေမှာလဲပွားနာပြုထားတဲ့ပုဂ္ဂိုလ်ပဲဖြစ်ရမယ်သံဃာထေကြီးဆိုပြီးတော့ဆွဲယူသွားလို့မရဘူးထားပါတော့အဲ့ဒီမှာအရှင်သာလမထေရကိုတန်ဃာတော်ကြီးကညက်ကမဝါစာနဲ့ပေးတာပေါ့အဲ့ပေးတဲ့အခါကျတော့ဒီခင်ဗျာမတူတာကအဲ့တုန်းကပိဿာကြီးပေးလိုက်တာဟိုပိဿာကြီးလှူလိုက်တာဒါကြောင့်မလို့ကတိနာဒုတ်တန်လို့ဘုန်းကြီးတို့စာပေတိုက်ရိုက်ရှိတယ်ဒီကမဝါစာမူရင်းမှာကတိနာဒုတ်တန်လို့တုံးပါခေါ်မလဲကထိန်လျာပဆိုးပေါ့ဒါပဆိုးဆိုတာကတော့ဟိုပိဿာကြီးမို့လို့ပစိုးလိုတုံးလိုက်တာပါပဲအမှားတော့ပိဿာလို့ပြောလိုက်တာဒီဒီခေကြတော့ကတိနာဒုတ်တန်လှုပ်ရှားတော့မလို့တော့ဘာကြောင့်ဆိုတော့ဒီချုပ်ပြီးသားကြီးဖြစ်ချုပ်ပြီးသားကြီးဖြစ်နေတဲ့အခါကျတော့အဲ့တော့ကတိနာစီဝရံလို့ပဲတည့်ရတုံးလိုက်တာဒီမူရင်ဘုန်းကြီးတို့ဝီနီပါဠိပေါ့မူရင်ဝီနီပါဠိမဟာဝါဒါဘုန်းကြီးဖတ်ပြပြတ္တပฏิပလာယဟန်ကနေပြီးတော့တန်ဃာကိုအတိပေးရမယ်တဲ့ကျွမ်းကျင်လိမ့်မှာပြီးတော့ထက်မြက်တဲ့ယဟန်ကသုနာတုမေဗန္ဒီတန်ကိုဣဒံတန်ငတ်တာကတိနာဒုတ်တန်ဥပ္ပန္နံဟောကတိနာစီဝရံလို့မပါကတိနာဒုတ်တန်လို့ပါတယ်အဲ့ဒါကဘာကြောင့်လဲဆိုတော့အခုနပြောခဲ့သလိုပဲဒီကထိန်တင်ငန်းသည်ဟိုတင်ငန်းမဖြစ်သေးဘူးပေါ့เออมฉุอาได้บุเนาะเออซูบี้ดาတော့ဖြစ်ချင်းဖြစ်มาပေါ့มฉุอาได้ဘုဒ္ဓဘုတ်နောက်ဆုံးပိတ်အုပ်တော်ဖြစ်နေရင်เออมฉุอาได้ဘုပြောရမှာပေါ့အဲ့တော့ဒီကိစ္စကတော့တော်တော်မလွယ်တဲ့ကိစ္စပဲเนาะฉุเหซูเหเออလို့ဖို့ဆိုတာเออပြောရရင်တော့တော်တော်မလွယ်ဘူးဘာကြောင့်လို့ဆိုတော့နေချင်းပြီးซูอาတာโอ้နေချင်းပြီးฉ่ออาတာโอ้အဲ့ဒါမလို့အဲ့ဒီသင်္ကန်းကိုစာကအခုနတုံးလိုက်တာကတိနာဒုတ်တန်လို့တုံးလိုက်တယ်။တရားတန်ခါတော်ကြီးရှောက်တဲ့အခါမှာလည်းပဲအေးသူနာတုမီဗန်းနေတန်ခေါနဲ့တန်ခါကိုရှောက်တဲ့အခါမှာလည်းပဲဒုတ်တန်ဆိုတဲ့စကားလေးကိုကြည်တော်အဖြစ်အဲပြောရလို့ရှင်ဒီသင်္ကန်းလေယာလို့ခေါ်မှာပေါ့နော်ဒါသင်္ကန်းလေယာနော်တင်ငန်းလျာပစိုးတင်ငန်းကတိတင်ငန်းအတွက်ရာထားတဲ့ဟာဗာလိပါတော်ဆိုတော့တန်ကတကတိနာဒုတ်တံဣဒံတန်ကတကတိနာဒုတ်တံဥပ္ပန္နံဗာရိကနေဒီယာမှာတန်ကတတန်ဟာတော်ဣဒံကတိနာဒုတ်တံဤကထိန်လျာအဝတ်သည်တဲ့ကြည့်နော်အတုံးနှုံးလျာအစာမတူတာပြပြတာရှေ့တုန်းကဟိုတင်ငန်းတန်းရတာမဟုတ်လို့ဣဒံကတိနာဒုတ်တံဤကထိန်လျာအဝတ်သည်ဝါဤကထိန်ခင်းဖို့အဝတ်သည်ဆိုလိုတာကကထိန်သင်္ကန်းလှူဒန်းတဲ့အခါမှာသင်္ကန်းဖြစ်အောင်လုပ်ပြီးတော့မှလှူမှမဟုတ်ဘူးကထိန်သင်္ကန်းအတွက်ကထိန်ခင်းဖို့အတွက်ရာထားတဲ့အဝတ်လည်းပဲလှူလို့ရပါတယ်ပိတ်အုပ်လိုက်လှူလို့ရပါတယ်ဒါပြောတာနော်ဣဒံတန်ကတာကတိနာဒုတ်တံဥပ္ပန္နံနော်ဣဒံကတိနာဒုတ်တံဤကတိလျာအဝတ်သည်ဝါဤကတိခင်းဖို့အဝတ်သည်ဥပ္ပန္နံဖြစ်ပေါ်လာပါပြီသို့မဟုတ်ရလာပါပြီပေါ့အဲနောက်ပြီးတော့မှအထရိတုံဘာညာတတိယဒါထားလိုက်တော့ဒါဘုန်းကြီးဟိုတက်ရိုက်မူရင်းပါဠိနဲ့မူရင်းပါဠိရဲ့နေတရားဖတ်ပြသုနာတုမေဗာနေတံကောဣဒံတံငတကတိနာဒုတ်တံဥပ္ပန္နံယတိတံငတပတ္တကံလံတံကောဣမံကတိနာဒုတ်တံဣထာနာမတဘေကုနောတတိယကတိနာအထရိတုံဧတာညတိဒါညတ်အတိပေးစကားနာတုနာတုမေဗန္ဒီတံကိုဣဒံတံငတကတိနာဒုတ်တံဥပ္ပန္နံသာကံမြောက်ကံကံစကားလုံငန်းပိုင်း
ตังโกอีจันอีมังกฤณาทุฑันเอฐานมัตตาเบกุโนเดติกฤณาอัตถริโตตังอารောရှင်ตะเหมียวโตพะยาตังอารောรีด้วยหรี่กะไถงเลียอะวะกะไถงคินโบอะวะဖြစ်ပေါ်လာပါပြီหรี่อะวะကိုဒီယဟန်အားပေးပါတယ်အဲအခုဒီဘုဒ္ဓမဘုရားလက်ထက်အရာဆိုရင်တော့ဒီအရှင်သာလပေါ့အကတာဝကအရှင်သာလအားပေးပါတယ်ပေါ့နော်ဘာလို့ဖို့တော့ကတိနံအထရိတုံကတိခင်မှုပြီးတယ်ယတယတမတော်ခမတိဣမတကရိနာဒုတ်တတအိဋ္ဌနာမတဘေကုဏောဒါနံကတိနံအထရိတုံဒီဒါဒီမှာတော့အိဋ္ဌနာမတဘေကုဏောဆိုတာကတော့ဒီဘသူဘေဝါလို့မတတ်မှတ်ထားတဲ့အတွက်ဤမိရှိသောယဟန်လို့ပြောလိုက်တာဒီမှာဘုရားဘုရားလက်ထက်ကဆိုရင်တော့အရှင်သာလပေါ့နော်ဒီပါရဏသာလထိရတာဘေကုဏောဘာညာပေါ့ပါရဏသာလတာဘေကုဏောပေါ့စသည်ပေါ့အဲ့တော့ဒီကထိန်ခင်းတဲ့ကိစ္စကိုနှစ်သက်ကထိန်သင်္ကန်းပေးတဲ့ကိစ္စကိုနှစ်သက်တယ်ဆိုရင်တော့တုံ့နှတ်တာအဲ့ဒီနှစ်သက်တဲ့ပုဂ္ဂိုလ်ဟာစိတ်စိတ်ကလေးနေပြပါတဲ့ယတနကမတိတော့ပါသေးရပေးတာကိုမနှစ်သက်ဘူးမကြိုက်ဘူးသဘောမတူဘူးဆိုရင်ထုတ်ပြောပါဩအားလုံးကကြည်ကြည်နန်းနန်းနဲ့ပြီးသွားတယ်ပေါ့အဲ့ဒီမှာဒိဏဣဒံတံကိနာကရိဏတုတ်တာဣဌာနာမတာဘေကုဏောကရိဏအထရိတုဒီကထိန်လျာအဟုတ်ကိုအရှင်သာလားမထေအားကထိန်ခင်းမှုပေးခြင်းကိစ္စပေးပြီးသွားပါပြီခမတိတန်ခါတာတန်ခါတော်ရည်လည်းနှစ်သက်ပါတယ်ကျင့်တ်ပါတယ်တသာမတုံနေဒါကြောင့်မလို့တိတ်တိတ်နေရပါတယ်ဧဝမိတန်ထားရရမြည်အဲ့ဒါလို့ဒီမျိုးလို့တီးမရပါတယ်ဆိုပြီးတော့ဟောအဲ့ဒါညက်တစ်ချက်ညက်တစ်ချိန်ကမ္မဝါစာနှစ်ကမ္မဝါစာတစ်ချိန်ညက်တစ်ချိန်ကမ္မဝါစာတစ်ချိန်အဲ့ဒါညက်တိဒုတိယကမ္မဝါစာခေါ်တယ်နော်ညက်လျက်နှစ်ချိန်မြောက်နော်ညက်လျက်ညက်အပါဝင်နှစ်ချိန်မြောက်ကမ္မဝါစာ ਨੇ အော်ပြီးလေရတာအဲ့အခုလည်းပဲအဲ့မှာတန်ဃာတော်တွေရနေပြီးတော့ဒီဥဒ္ဘဝတီမျိုးသူမျိုးသားတွေလှူလိုက်တဲ့ကထင်းလျာအဖို့ကိုတန်ဃာတွေတိန်ထဲမှာညတိဒုတိယကမ္မဝါစာနဲ့အရှင်သာလမထေရကိုပေးလိုက်တယ်ပြီးပြီပြီကွာဆိုပြီးတော့အေးစင်းနေလို့မရအဲ့ယဟန်တွေအားလုံးကပဲအဲ့ဒီတင်ဟန်လျာဖို့ကိုနေချင်းပြီးအောင်ဝိုင်းဝန်းချုပ်ကြရတယ်အဲ့မှာတန်ဃာကိစ္စဖြစ်တဲ့အတွက်မြတ်စွာဘုရားဘုသူမမြတ်စွာဘုရားနော်ဘုသူမလို့တာမဟုတ်ဘူးဘုရုမမြတ်စွာဘုရားကိုယ်တိုင်ပဲတန်ခါအများတင်ငန်းချုပ်တဲ့နေရာမှာကိုယ်တိုင်ပါဝင်ပြီးတော့ကုညီတယ်မြတ်စွာဘုရားဘာလုပ်တယ်လဲဆိုတော့အနဖားတွင်ခြီကိုသွင်း၍တဲ့မြတ်စွာဘုရားကအနဖားတွင်တဲ့ခြီသွင်းတဲ့အလုပ်ကိုလုပ်တာပါလေလုပ်ပါတယ်တဲ့နော်မြတ်စွာဘုရားကအနဖားတွင်ခြီကိုသွင်း၍ကုညီခြင်းအမှုကိုပြုခဲ့ပါတယ်မင်းကုန်းဆရာတော်ကြီးကအဲ့ဒါလို့ねကထေသင်္ကန်းချုပ်ပြီးသွားပြီဆိုတဲ့အခါကျတော့မှဘုဒ္ဓမမြတ်စွာဘုရားကနေပြီးတော့ယဟန်တော်အပါ၃သိန်းအထက်ကလည်းပြောခဲ့ပြီးသားဒုတိယတာဝကအစည်းအဝေးတုန်းကပါတယ်၃သိန်းအဲ့ဒီ၃သိန်းနဲ့အတူတကွာခရီးဒေသစာတီးကြွချီပါတယ်နော်ဒါကတော့ဘုန်းကြီးဟိုးဘုဒ္ဓမမြတ်စွာဘုရားလက်ထက်တုန်းကလည်းပဲဒီလိုကထိန်ကိစ္စဖြစ်ပေါ်လာတဲ့အခါမှာလုတ်ခဲ့တယ်ဆိုတာကိုပြောတာအဲ့ဒါမေကွန်းဆရာတော်ကြီးကလည်းလက်သေးကွန်းလေးနဲ့ပြောထားသေးတယ်ဒီဒုတိယအစည်းအဝေးနဲ့တတိယအစည်းအဝေးအကြောင်းအရာတွေဟာတဲ့အထာဂရာဖွင့်ပြချက်အတိုင်းပဲရေးလိုက်တာတဲ့ပါဠိတော်လက်ရှိစာမူအတိုင်းကတဲ့လက်ရာယံအက္ခတာဝကအရှင်သာလမထေရအတွက်ကထိန်သင်္ကန်းချုပ်ရန်စည်းဝေးမိတဲ့ယဟန္တာ၃သိန်းအစည်းအဝေးကိုဒုတိယတန်တိပါတာလို့မှတ်ယူအဓိပ္ပာယ်ရောက်နေတယ်ထို့သောအဓိပ္ပာယ်တည်းတဲ့ရောက်နေဒီကိုသိမြင်ပါလေအထာရဆရာတော်ဒီဆိုပြီးတော့ဒါကတော့နဘေးကိုဆရာတော်ကပြန်ပြောပြတာပါအဲလိုရင်းကတော့အဲဘုဒ္ဓမမြတ်စွာဘုရားလက်ထက်တုန်းကလည်းပဲဟောဒီကထိန်ခင်းတာခွင့်ပြုခဲ့တယ်ဘုန်းကြီးရှိရပြောခဲ့တယ်လို့ပဲဒီကထိန်ခင်းတဲ့အလို့ဟာတပ္ပဗုဒ္ဓိဟိအနုညာတော်ဘုရားအလုံးခွင့်ပြုတဲ့အလို့ဖြစ်တယ်ဒါလေးပြောလို့ရင်ဖြစ်ပါတယ်နော်ဟုတ်ပြီဘုန်းကြီးတို့ကထိန်နဲ့စပြီးတော့အဲဒီနေ့ကထင်အာနိသင်လေးတွေနည်းနည်းပြောရအောင်ကထင်အာနိသင်ထဲမှာအစအဦးဆုံးကတော့အနာမန္တစာရအနာမန္တစာရနော်အနာမန္တစာရဆိုတာဘာလို့တာလဲနော်အနာမန္တစာရဆိုတာဒီဝိနည်းကံရှိတာပေါ့ဘုန်းကြီးတို့ယဟန်နေမှာဝိနည်းကံရှိတယ်ဟိုဆိုကြပါဆွမ်းစားပင့်တယ်ပေါ့ဆွမ်းစားပင့်လို့ရှိရင်ကြွားလို့ရတယ်ကြွားအဲတခုရှိတာကတော့သွန်စားကြွတဲ့အိမ်ရောက်တဲ့အခါဒီသွန်မစားခင်ပဲဖြစ်ဖြစ်အဲသွန်စားပြီးတဲ့အချိန်မှာပဲဖြစ်ဖြစ်တခြားအိမ်တိမ်ကိုကြွချင်တပါဆိုရင်ဘာလုပ်ရလဲဒီအနိပါယဟန်ကိုပန်ပြောရတယ်ပန်ကြားရ
ดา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 หูสาริดาติขาภูโซเรวินิติขาภูเยตัมมัจฉะเนาะสนาปิ่นทาเรยวาเรกูจั่วเรไม่ซากินเบ้ဖြည်းဖြည်းซาบีเบ้ဖြည်းဖြည်းตะชาเอ็งตะเอ็งကိုจั่วฉินตะปะဆိုရင်อนีอปาရှိတဲ့ยันကိုดาปั่นပြောပြီးတော့ประมาณလို့ဆိုရင်တော့อติเบ้တော့ဗောလीอติเบ้ပြီးတော့ตะชาเอ็งကိုจั่วအဲ့လိုမအတိမပေးရင်ဘုန်းကြီးတို့ဝီနိစာရိတသိခါဘုရားဘာဖြစ်လဲအပစီအပတ်တဲ့အဲ့ကထိန်ခင်းလို့အာနိသင်ရထားတဲ့ယဟန်ဆိုရင်တော့မပန်မကြဘဲနဲ့သွားလေအဘမသိဘူးဒါကဝီနိသိခါဘုကိုဘယ်လိုပြောမလဲဖြည့်စီသွားခိုင်းတာမဟုတ်ဘူးအကယ်၍အเจ้าမညီလို့ဟာမပန်ပြောသွားလဲပဲဒါအဘကကင်းလခွင့်ရတယ်สาริฏฐะไตขาพุอย่ามาปั่นมาจาลูยาตวปิกาไม่ติ่นพี่ถ้าอนามันตาสาระอโจดุติยะก็อัตมาทานะสาระอโจพ่อญิรุตังหารอริมาติสีวะริดุติญสองสุราชื่อเดตินมันเยเอกติเยณัฏฐะเยดีต้องเลยเวอปูติงหาไม่ต้องไอ้ติงงานนี่เนี่ยโทยันหาญิ่นกินပြီးတော့မနေရอายุမတက်ခင်အတွင်းရှိကိုရှိနေအညင်ကဲနေရင်ဒုတိယကတိနာသိခါဖို့အရာပါစီအပါလည်းသင်တယ်သင်္ကန်းကိုလည်းစွန့်ရတယ်အဲကထိန်ခင်းလို့အာနိသင်ရထားတဲ့ယဟန်နေဆိုရင်တော့ဒီတရညလာပြီးကျတရက်ကနေတပေါင်းလာပြီးအထိ5လအပိုသင်္ကန်းနဲ့ခုနပြောတဲ့သင်္ကန်းနဲ့ကင်းပြီးတော့နေတော်လည်းပဲအပြစ်မသိပါဘူးနောက်ဆုံးသင်္ကန်းကိုမယူခြင်းလို့ရှိရင်သုံးတယ်လို့မယူခြင်းလို့ရှိရင်တထဲတဲကိုထားပြီးတော့ပေါ်ပေါ်ပါပါနဲ့သွားနိုင်ပါတယ်ဒုတိယကတိနာသိခါဖို့ရအပြည့်မတင်ပါဘူးဒုတိယကတိနာသိခါဖို့ရသုံးတယ်တဲ့မှာထားလို့ရထားကသွားနိုင်သည်ကထိန်ခွင့်ပြုတဲ့မူရင်းအကြောင်းတရားဒီအကြောင်းတရားပဲเนาะနောက်တတိယကျတော့ခဏဘောဇနတခါတကမာရီယာဘုန်းကြီးကိုဆွမ်းသာပင်တဲ့အခါတချို့ကအတုံးတော့မသိတော့မအပ်ဆက်တဲ့အတုံးတော့ ਨੇ ထမင်းစားကြွားပါမုံစားကြွားပါခောက်ဆဲစားကြွားပါပေါ့အဲ့ဒါလို့ပင်လို့ရှိရင်ဒါမအမဆက်စကလုံးတုံးပြီးတော့ပြင်တာဖြစ်တဲ့အတွက်တန်ဃာတော်၄ပါးအတူခံယူရင်ကနာဘောဇနာသိခါဘုရားပါစီအပ်တင်သွားတယ်။အဲခရင်အာနိသင်ရသွားတဲ့အခါကာရမှာအယံနေကတော့အဲ့ဒါလိုခံယူဖုံးပေးတော့လည်းပဲကနာဘောဇနာသိခါဘုရားအပမတင်ဘူးကနာဘောဇနာသိခါဘုရား၄ပါးတူပင်ဂိုင်းဘောစဉ်စားလျင်စားနိုင်သည်။တကစတုထရာဝတ္တထစီဝရဘုန်းကြီးတွေမှာဝီနည်းအအရာသင်္ကန်းဒီသင်္ကန်းတစုံစသည်ရလာပြီဆိုရင်ဘာလို့ရလဲအထိဋ္ဌံတင်လောက်တဲ့သင်္ကန်းလျာအဝတ်ဖြည့်ရင်ဆယ်ရက်အတွင်းမှာအထိဋ္ဌံတင်ရတယ်အထိဋ္ဌံဆိုတာဒီသင်္ကန်းဒီကိုယ်ပိုင်ဖြစ်တဲ့သင်္ကန်းပဲလို့စိတ်ထဲမှာဆွဲမြဲစွာစောင့်တည်ထားလိုက်တာသို့မဟုတ်သူများကိုပေးတယ်ဒါဝိကပနာပြုတယ်ခေါ်တာပေါ့အထိဋ္ဌံလည်းတင်ဝိကပနာလည်းပြုတစ်ခုခုလုပ်ရအဲမလို့ဖဲထားရင်းနဲ့ဆယ်ရက်ကျော်သွားရင်အဲ့ဒါပထမကတိနာသိခါဖို့အရာဘုန်းကြီးတို့ဝီနည်းအရာအပြည့်ရှိတယ်အပြည့်ရှိတယ်ဆိုတာပါစေအပတ်တင်တယ်နေသိကိပါစေပစ္စည်းလဲစွန့်ရတယ်ပါစေအပတ်လဲတင်တယ်အဲကထိန်ခင်းလို့အာနိသင်ရထားတဲ့ယဟန်ကတော့အခုဒီပထမကတိနာသိခါဖို့အရာအပတ်မတင်တော့ဘူးအပြည့်ကကင်းလို့ချင်းချိုးရတယ်ပထမကတိနာသိခါဖို့အရာသင်္ကန်းများစွာ၅လတာသိင်္ဂါထားနိုင်သည်တပေါင်းလာပြင်းနေသည်ပေါ့နော်တက္ခပင်စမ၅ခုမြောက်နောက်ဆုံးအကျိုးကတော့ရောစတ္တထစီရူပါဒဒီဘုန်းကြီးတွေဆိုတာចောင်းတိုက်ထဲကိုလာလှူထားတဲ့သင်္ကန်းစသည်အသုံးဆောင်နေရှိတယ်။နောက်ចောင်းတိုက်ကိုလည်းအာကန်နုဒီပါဒီလာတာရှိတယ်။အဲ့ဒါတာမန်အချိန်ဆိုလို့ရှိရင်ဒီတန်ခတ္တထေမစသည်လှူဒန်းထားတဲ့သင်္ကန်းစသည်ဟာចောင်းထဲမှာရောက်လာတဲ့အာကန်နုယဟန်နေပင်ဖြစ်စေသာဒီဝေဖန်ရတဲ့ဆွေတဲ့သဘောတရားတွေရှိတယ်။အဲအခုဒီကထိန်ခင်းလိုက်လို့ကထိန်အာနိသင်ရတဲ့ကာလဆိုရင်တော့ဇညွလာပြီးတော့တရားကနေတပေါင်းလာပြီးဒီ5လအတွင်းကထိန်ခင်းရကြောင်းတိုက်မှာဖြစ်ပေါ်လာတဲ့သင်္ကန်းမှန်သမျှနော်ဖြစ်ပေါ်လာသမျှသင်္ကန်းတွေကိုအဲ့ဒီကြောင်းတိုက်ထဲကကထိန်ခင်းတဲ့ယဟန်နဲ့တကွထိုယဟန်ကတိုက်တွန်းလို့အနုမောဒနာပြုထားတဲ့ကထိန်အာနိသင်ရထားတဲ့ယဟန်များသာလျှင်ပိုင်ဆိုင်권ရှိသွားတယ်အပြင်တန်ဃာကိုခွတ်ချံဝေပံပေးเสียမလိုတော့ဘူးဟောဒါလေးရဲ့ပိုင်ဆိုင်권ပေးသွားတာလေဒါလေအချို့တမျိုးပဲเนาะတန်ဃာလှူညာတင်ငန်းများသူကပိုင်ဆိုင်သည်ဆိုတာ
อานิเทนยาเรยันนี่ပြောတာအဲ့တော့အချို့အချို့အားဖြင့်ကရင်အာနိသင်5မျိုးပြန်ပြောရရင်တော့ဘာလို့တလဲထင်ရှားရှိတဲ့ယဟန်ထံခွင့်မပန်မဲနဲ့ရွာတွင်းကိုသွာလာနိုင်တယ်ဒိဋ္ဌံတင်ထားတဲ့သင်္ကန်းကိုမယူဆောင်မဲနဲ့ရတဘာသွာလာနိုင်တယ်လေးပါအတူကနာဘောဇင်ကိုခံယူသုံးဆောင်နိုင်တယ်ဒိဋ္ဌံဝိကမနာမပြုဘဲနဲ့သင်္ကန်းနေเนาะဒီသဘောနာပြည်နေတီပေါ့เนาะထားနိုင်တယ်ကရင်ခင်းအကြောင်းတိုင်းမှာဖြစ်ပေါ်လာတဲ့သင်္ကန်းနေဒါပိုင်ဆိုင်ခွင့်ရတယ်ဒါကယဟန်တော်ဒီရတာဒါကြောင့်မလို့ကထိန်ခင်းတို့အကျိုးရတယ်ဆိုတာတတ်ရဲ့ပြောရရင်တော့အာနိသင်ဆိုတာယဟန်နေရတာလက်တွေ့ရတာယဟန်နေရတာဟိုပြောလို့ရှိရင်လည်းပဲဝိနီအယအပြစ်ကနေကင်းလွတ်ခွင့်ရတယ်လို့ပြောရမှာပေါ့အဲ့ဒါကတစ်ချက်နောက်ဝိနီအယခံစားခွင့်နေရသွားတယ်ဒီယောဇာတထစီဘုရုပါဒဆိုရင်ဒါသင်္ကန်းနေခံစားခွင့်ရတယ်အကနာဘောဇနာဆိုရင်စားခွင့်ရတယ်။ရှေးဆုံးကအနာမန္တဇာရဆိုရင်သွားခွင့်ရတယ်။ဟောနော်။နောက်တစ်ခါအာတမဌာနဇာရဆိုရင်ထားခွင့်ရတယ်။ဟိုဒါအတူချုံပြောတာပေါ့နော်။ပြောရရင်တော့အနာမန္တဇာရကသွားခွင့်ရတယ်။အာတမဌာနဇာရကထားခွင့်ရတယ်နော်။နောက်တစ်ခါခန္ဓာဘောဇနာကစားခွင့်ရတယ်။ယာဝထထစီဝရုပ္ပါဒဒါကတော့ထားနိုင်ခွင့်ရတာဒါလည်းထားလို့ပြောလို့ရတယ်သိမ့်ထားတာပဲเนาะထားနဲ့ထားဖြစ်တော့နောက်နံပါတ်5ကတော့ပြင်ယောဇတရစီဝရုပ္ပါဒတရားကတော့ပိုင်ဆိုင်ခွင့်ရသွားတာเนาะပိုင်ဆိုင်ခွင့်ရသွားတာအဲအဲ့ဒီမှာဘုန်းကြီးတို့အခုနဟာလေးတခုမပြောခဲ့မိလိုက်ဘူးဘဒုမာမြတ်စွာဘုရားလက်ထက်ကထိန်ခင်းတာနဲ့ပတ်သက်လို့ဒီပခုတ်ကူဆရာတော်ဥက္ကိလာသကလင်္ကာလေးရေးထတာလေးဒီပင်္ကရာစောတ္တထာမှာသင်္ချာဆင့်ထောက်ဒီပင်္ကရာစောတ္တထာမှာသင်္ချာချင့်ထောက်ရှေးစုမြောက်ဝယ်ဘုံကျွယ်ဘဒုမဗုဒ္ဓမြတ်စွာစောတ္တထာသည်အာနိတန္တထူလဂုံရှိမြတ်ကထိန်ကိုကြိမ်ကြိမ်မျောရှုခွင့်တော်ပြု၏ဥတ္တဘဝတိပုရိပျော်ညာပုရိဆိုတာမြို့ပြောတာဥဒ္ဓဘဝတိပုရိပျော်ညာလူအများတို့လေးစားကော်ရော်လှူတော်ကတိနာစီဝရကိုတတ်တာကြည်ဆွပေးလူကြ၏ဥဒ္ဓဘဝတိမြို့သူမြို့သားတွေကကထိန်လျာသင်္ကန်းလှူဒန်းနေပေါ့ကာလထိုခါတာလမီရှိတင်နာပတိထေကျော်အမောခေါင်လွှမ်းကထိန်သင်္ကန်းကိုရွှန်လန်းကြည်ဖြူခံတော်မူသည်တပ်ပင်ယုသာသနာပွဲတော်ဖျားနော်အဲ့တော့ဒီနေရာမှာအခုနဘုန်းကြီးကဘဒုမမြတ်စွာဘုရားကိုအရှင်သာလမထေရနဲ့ပြောခဲ့တဲ့အခါကျတော့ဘဒုမုဒ္ဒရာမြတ်စွာဘုရားကိုဒါဘုန်းကြီးတို့အရှင်သာလမထေကိုထောက်ဆသွားအပြင်ဘဒုမုဒ္ဒရာမဟုတ်ဘူးလို့ပြောခဲ့တော့ဒါဖြင့်ဘဒုမုဒ္ဒရာမှာရောအဲ့ဒါမရှိဘူးလားဆိုတော့ဘုန်းကြီးတို့ဒီမဟာဗုဒ္ဓဝင်ဒီဘာတော်နှစ်ချိတ်ရှိစုခံပေါ့မဟာဗုဒ္ဓဝင်နှစ်ချိတ်ရှိစုခံထဲမှာတမေတာဒီကောမန်သူတွေတီတီရောတမေတာတီကောမန်သူရီတောအပဘုရုမနာဆိုနာရပနောက်တစ်ခါပကဘုရုမုဒ္ဒတောအပနာပတုတုဝိတုတုပိတမေတာတီကောမန်သူရီတောအပနာပတုတုပိအထံတိတိဖူဝိတိဝိကာကောကာကောနမမဟံနှစ်ချိတ်စုအဲ့ဒါမှာဆေစုမြောက်ဒီပင်္ကရာဖရာကိုထောက်ဆိုင်ဆေစုမြောက်ဖရာကဘဒုမုဒ္ဒရာမြတ်စွာဘုရားဖြစ်ပါတယ်အဲ့ဒီဘဒုမုဒ္ဒရာမြတ်စွာဘုရားရဲ့လက်ထက်တုန်းကဘဒုမုဒ္ဒရာမြတ်စွာဘုရားရဲ့ဒီအက္ခတာဝကနဲ့မဟာတာဝကကဘဒုတွေတော့ဟောဒါကိုဘုန်းကြီးတို့ကြည့်လိုက်တဲ့အခါမှာဒေဝလမင်းသားနဲ့သူဇာတမင်းသားလို့ဒီလိုစာထဲမှာတွေ့နော်ဒေဝလမင်းသားနဲ့သူဇာတမင်းသားအဲ့ဒါကိုထောက်ထားသောအဖြစ်ဘဒုမုဒ္ဒရာမြတ်စွာဘုရားရဲ့အက္ခတာဝကမဟာတာဝကဟာဘသူတွေလဲအခုဒီနာအဖွင့်အရာကြည့်လိုက်တာနဲ့နော်အရှင်သူဇာတတို့ပေါ့ဒေဝလမင်းသားနဲ့အဲသူဇာတမင်းသားအဲထိုနှစ်ပါးသည်ဒါမြတ်စွာဘုရားတရားဟူဟောတဲ့အခါအဲနာရှားခွင့်ရတယ်
ไอ้เหรออกตาวะกะกะเทวละมะถีเนี่ยตุสาตะมะถีลูกพ่อญีโนหมายอ่ะไอ้ห่าโกพ่อญีโนอภวนเลเนเนไล่ไปတော့โหជីไล่ตาป่ะជីไล่ได้คาจ้ะเหรอไอ้ห่าแลตุยอ่ะบาตุยอ่ะแลสรเอาเทวิงกราพญากะท่องยินเซซูญะพ่อญีโนกบากะท่องยินกบาตะไถ่แท้มาป่วนเนี่ยဒီပင်္ဂရာမြတ်စွာဘုရားတို့ဒီပင်္ဂရာဘုရားကနေထောက်ရင်ဆေစုမြောက်ဘုရားဘဒုမုတ်တရာမြတ်စွာဘုရားလက်ထက်မှာလဲကထိန်ခွင့်ပြုတယ်နော်ကြည်နော်ခွင့်ပြုတာတော့ဘဒုမှာလဲခွင့်ပြုတာဘဒုမုတ်တရာခွင့်ဘုရားစုတန်းခွင့်ပြုတာပဲဒါမလို့အက္ခတာဘကနာမည်လေးမတူတာပြောချင်တာအဲ့တော့ဘဒုမုတ်တရာမြတ်စွာဘုရားဒီကျောင်းတော်ထဲမှာသတင်းသုံးနေစဉ်တန်ဃာတော်ပေါင်း6တန်း8သိန်းစုဝေးမိကြတယ်အခေကတော့တဲ့တန်းရှိတဲ့ကာလဆိုတော့ရှင်ရဟန်းနေလဲပေါ်တော့ပေါ့လေနော်6တန်း8သိန်းဒီခေတ်ပဲရှိ68သိန်းဆိုတာထိုအခါမှာဘဒုမုတ်တရဘုရားရှင်ကကထိန်ခွင့်ပြုတော်မူတဲ့အခါမှာအလူရှင်တွေကနေကထိန်တင်ကန်လှူဒန်းကြတယ်အဲ့ဒါမြတ်စွာဘုရားကဘဒုမုတ်တရမြတ်စွာဘုရားကဧကတာဝကယဟန်ဖြစ်တဲ့အရှင်သူဇာတနော်ကထိန်လျာတင်ကန်ကိုခံယူဖို့အဲ့ဒါတန်ဃာတော်ကြီးကတိုက်တွန်းပြီးတော့အဲ့ဒီမှာကထိန်ခင်းနေဟောပြောချင်တာကဘဒုမမြတ်စွာဘုရားလို့ပြောရင်ဘုရားရှင်ကိုယ်တိုင်အနဖာထိုးပေးတာဟာဘဒုမမြတ်စွာဘုရားအက္ခတာဝကကအရှင်သာလအရှင်သာလအခုလာပြောပြီအဲအခုဒီအရာဆိုရင်အရှင်သူဇာတအက္ခတာဝကအရှင်သူဇာတလွန်လေရှေးခါသိင်္ဂဘာကပွင့်လာထင်ရှားမြတ်ဘုရားတပ်ပင်ညုဘဒုမုတ်တရာတတ်ထာဘုံရှင်စောမှုနေလေကထိန်ခင်းမှုခွင့်တော်ပြု၏မုဏိဘုံရှင်လက်ရာယံထေရသူဇာတမိရှိမုဏိယဟန်သင်္ကန်းလျာကထိဏလှူကံရသည်ထူလာကထိန်အလှူတော်ပါတကားဘုန်းကြီးတို့ဒီနေ့တော့ဒီလောက်ပဲရန်နာပါဦးမယ်နော်နောက်နေမှာပဲသူဇာအဲသူမိတာမြတ်စွာဘုရားလက်ထက်ကထိန်ခွင့်ပြုတာလေးတွေဘုန်းကြီးတို့ပြောပါမယ်နောက်ကထိန်အာနိသင်ကိုယဟန်တော်တွေကမုတ်ချတိုက်ရိုက်ရပြီးတော့လူတွေကတော့အဲတူတော့အကျိုးပေးတော့အပြင်ရတာလေးကိုအဲမနေ့ပြန်မှာပဲဘုန်းကြီးတို့ဆက်ပါတော့မယ်ကုသိုလ်ဒီနေ့အဲဒေါ်လင်းလင်းမြင့်နဲ့မိသားစုကုသိုလ်ရှင်တွေအားလုံးဘေးကင်းရန်ကိုကြမှာချမ်းသာအောင်မြင်ကြပါစေအဲပလင်အလူရှင်ပေါ့နော်ဓမ္မဒနာပလင်အလူရှင်ဦးကျော်စင်ချစ်တော်ကြည်ပြစုမုံနဲ့သမီးအဲတုံးချစ်တာမိသားစုလည်းဘေးကင်းရန်ကိုကြမှာချမ်းသာအောင်မြင်ကြပါစေအောင်မြင်အချမ်းကေတုမတိကျောင်းတိုက်ကိုနော်သာသနာကြီးညိုမိခိုးပြီးတော့ဆောင်လျှောက်ပေးနေကြတဲ့ကုသိုလ်ရှင်တွေအားလုံးဘေးကင်းရန်ကိုကြမှာချမ်းသာအောင်မြင်ကြပါစေ။ဤတရားတော်ကိုနာယူနေကြတဲ့ကုသိုလ်ရှင်တွေအားလုံးလည်းပဲဘေးကင်းရန်ကိုကြမှာချမ်းသာအောင်မြင်ကြပါစေ။မြန်မာနိုင်ငံသူနိုင်ငံသားအားလုံးဘေးကင်းရန်ကိုကြမှာချမ်းသာအောင်မြင်ကြပါစေ။ဘုန်းကြီးတို့ပြုတဲ့ကုသိုလ်ကောင်းမှုကိုအားလုံးသောတတဝါတရားပြမယမမင်းအစထအားလုံးတတဝါတို့ဟာအမြအမြအမြပေးပါれ။အားလုံးအမြရ၍ချမ်းသာကြပါစေ။